ሙዴርየት ሽዕብ ሐቴ ምን ሙዴርያት አቅሊም ቅብለት በሐር ቀየሕ እንዴ ገአት ዝያድ እብ ሐርስ አካል ትትአመር ለጸንሐት ሙዴርየት ተ። ሽዕብ ለትብል ስሜታመ ምን ሽዕበት ለትብል ከሊመት ለረክበታ ተ። ዕጨይ ጋምል ሰበት ዐለ እታመ ሽዕበት ዳሌት ትትበህል ክም ዐለት ለአምራመ ልትሃገው። ብዝሐ ስካነ ሐድ 44,000 እንዴ ገአው፣ መብዝሖም እብ ሐርስ ለተርፈው ሄኒ፣ ሰሮም እብ ርዕዮ ወሰሮም እብ ትጃረት ልትናበሮ። እምበል እሊ ሽዕብ እት እስትራተጅያይ አካን ሰበት ትትረከብ፣ ምን ወቅት እት ወቅት ዐቦት እት ተሐቅቅ ትትረከብ። እግል አጥራፍ በሐር እብ ፍንቱይ ሄኒ እግል ሚነት ባጽዕ ቅርብት ሰበት ተ፣ አህምየተ ዐባይ ትገብእ። እብሊ አሳሴ፣ ሕኩመት ኤረትርያ ምን ሕርየት እንደ አንበተት ለትፈናተ ከደማት እጅትማዒ ወብንየት ተሕትየት ወዴት እግላ። ምስል ወቀት ሄኒ ስካና እንደ በዝሐው ምን ብዕድ አካናት ኤረትርያ ለመጽአው ምዋጥኒን ሓድራም ሰብ መስከብ ጋብአም እት ሀለው። እትሊ በርናምጅና ሄኒ፣ እትሊ ወቀት እት ሚ ቴለል ክም ህሌት ለከስስ ጽበጥ እግል ንቀድም እግልኩም ቱ፣ መታብዐትኩም እንሰኤ። መትወቃል ሙዴርየት ሽዕብ ምን ጠፈሐት በሐር ሐድ 200 መትር በጽሕ። ፊሒናሃ ሄኒ ሐድ 1876 ኪሎ ሜተር መረበዕ እንደ ገአ፣ ምን እሊ 80 ምን ምእት ጋድሞታት ቱ። ለበዝሕ ምን ጋድሞታታ ትርበት ረሺደት ሰበት ቱ፣ ወምን ቀላቅሎታት ወሓይዝ ሰበት ትረክብ፣ እግል ሐርስ ውጢት ተ። እዚ ንኡስ ዞባ እዚ ሲ ናቱ ናብሱ ክኢሉ ሲ ንካልእ እዩ ዝኸውን እንድሕር እቶት ተረኺቡ ማለት እዩ። እለ ምዴርየት እላ እተይ ሐቆ ረክበት ረሓ እንደ ከፌት እግል ብዕዳምመ ትገብእ። እትለ ሰነት ጎነ ላኪን እተይ ሐርስ ሰበት ኢረከብነ እግል ኖስናመ እሱፋም ህሌና። እት መስተቅበል ክም አክረት ወዐግምት ለመስል ሐል ዳይም ለለአመጽእ አሽቃል እግል ልትሸቄ ድራሳት ጋብአ ህላ። ህቱ ዲብ መዓል እግል ልውዓል ህዬ እንስኤ። እንዲሁ ካልእ ካልእ ውጽኢታዊ ክኸውን ስለ ዝኽእል ንሱ ከቀላጥፈልና ንሕና ንምሕጽን። ዲብ እለ ሰነት እለ ዓም 2024 25 ለዐለ እግልነ መውስም ወሐይዝ 14 ወሐይዝ ሌጠ መጸው። 14 እሎም ወሐይዝ ክልኦት ምኖም እብ ዐበዪ ለልትቀየሞ ቶም። ለብዕዳም ላኪን ኩሎም ስማል ለልትበህሎ አው ነኣይሽ ወሐይዝ ቶም። ከብድ እሊ ለክልኦት ለአወል ለመጸው እግለ ዕጉማት ደላለ ቅወት በሸር ወብዕራይ ሳኒ ለዐለ፣ ዲበ ደማር እብ አውለውየት ነስአዩ። ምስለ ዐለ ሐራረት ናይለ መውሱም ህዬ ወዲብ ወቅት ሐጋይ እብ ግብአቱ፣ አብዕረት ወአዳም እብ ብዝሒ እግል ልሽቀድ ኢለኢቀድር ወለ ምን ጸንሕመ እብ ግብአቱ ህዬኒ፣ ወለ ውሒዝ ኦሮት እት አሰር ኦሮት እንዴ መጽእ ፊነ ሽቁል ሰበት ኢለህይብ፣ ለሕቡማት ዲብ ካርብ ዲእንቱ ተሓለፈ በህለት ለሒን። ከምዚ ሩባታት ልክዕ እዩ፣ ማይ ወላ ኣብ ቀረባ እንተሃሪሙ ምስ ሓይሊ እዩ ዝመጽእ። ምስ ሓይሊ መጺኡ ነቲ ተኸዚኑ ዝነበረ ወይ ከሲቡ ዝነበረ መሬት ብምሉእ ኣጠምጠም ኣቢሉ። ዝላም ሐቆ ዘልመት እሊ መሓዛትና ወሓይዙ ድቁብ ዲእንቱ መጽእ ወለዐግመትነ ሳብር። እሊ ሐል እግል ልርከብ እትሊ መሓዛት ሕፍዝ ጋብእ ቱ። ሚ ዶል ክምሰል ገብእ እብ አዜ ለልትርኤ ቱ። እብ ነሐር አዳም ለልትሸቄ ኢኮን። እት ክም ከረ መሓዝ ላባ ለመስል ሐላይል ሐዋጅዝ እግል ልትሸቄ ላኪን ኤታን ሀላ። ዓበይቲ ቸክዳማት ተዝስራሕ፣ እቲ ማይ ህድእ ኢሉ መወረደ ዝብል ልክዕ እዛ ትብላ ዘለኻ ኣላ ማለት እዩ። ካብ መደብ መዓስ እያ ክትስራሕ፣ ከመይ እያ ክትከውን ግን ኣብ ቀጻሊ ዝርአ ጉዳይ እዩ። ኦሮት ምና እትላ ሙዴርየት እብ እህትማም ልትሸቀ እግሉ ለሀላ ወራታት ጀራዲን ናይ ተመር ቱ። ተመር ዲብ ኤረትርያ እት ገሌ አካናት ወእብ ለመድ ምን ኢገብእ፣ እብ ሸክል ዕልም ልትጸበጥ ኢጸንሓኒ። እትሊ ወቀት ላኪን፣ ትርበት ለሙዴርየት እግል ጀራዲን ተመር ለናስብ ክምቱ ሰበት ተአመረ፣ እብ አፍራድ ልግባእ ወእብ ውዛረት ሐርስ እህትማም እንደ ተሄበዩ ልትከደም እግሉ ሀላ። ጀራዲን ተመር እብ ሰበቱ፣ ምና ለብካቱ እት ዕልም ለአተንከበ አምር ወለእሉ ጣልብ ክሰአት ረአስ ማል ሐቆ ረክበ መካስብ ለቡ ፍርያት ቱ። እሎም እት ሙዴርየት ሽዕብ እትሊ መጃል እምበል ሕላለ ልትጻገሞ ለህለው ሰብ ጀራዲን ሄኒ፣ አዘ እንደ ተዕበው እግል ሓሪት ርሖም እግል ልቅደሮ ወዐዶም እግል ለዐምሮ ከድሞ ልትረከቦ። النخيل يتعب ويبغى دعم أول مرة، بعد ما ينتج ينفع الوطن والمواطن. والمشروع إن شاء الله إنه ماشي، على ما يرام، بعد ما بدانا أول بشتول ما هي مطلوبة، ورثنا شتول ثاني ما مطلوبة، رجعنا نقلع ونعمل لها خلفية ثانية، نشتل من جديد. وإن شاء الله بالخلفيات هذه أن لغاية 2030 يتم المشروع ويتنظم ويكون فيه إنتاج. ተመር ህዬኒ ምን ለውሕድ ምን ሸትላ አስክ 120 ሰነት ለዕምራ ዕጨት ክልኤ ጀነሬሽን አው ውሑድ ክልኦት ጂል ናይ በኒ አደም እግል ተአምር ለትቀድር እብ ግብአታ ርሂም ለጥሙሕ ለብዲቡ ዓይነት አዝረአት ለብሉ እቡ እንቡታም ህሌነ። ሰኒ ሀላ፣ ምስላመ በርናምጃት አው ስታት ናይ ውዛረት ዝራዐት እት ከበድ ሐምስ ሰነት እንደ እንሰትት ለእንገይሱ እስክ 2028 30 ዲብ ለሀላ፣ ከም ምዴርየት ሽዕብ ቀዳሚት አወለይት ዲብ ትሙር ዲብ ኩለን አቃሊምና አውለውየት ወፍርሰት እግል ሽዕብ ህይብት ህሌት። التربة ما فيها كلام، تربة مناسبة، فلكن التغييم اللي أخرتنا عدم الشتول الطيبة. الواحد اللي بيزرع ياخذ شتول طيبة، يعني يوم تمشي بالبداية في السنة الخامسة تعطي النتاج. في 5 سنة تعطي النتاج. نحن أخذنا إلى 20 سنة، 30 سنة بعد، ونحن شغالين نقلع هذه وننزل هذه. وهسه الحمد لله. ካልእ ዐብደላ ሱዌሬሕ ናይ ተመር ቱ፣ ተመሩ ሙምኪን ተአሙረ ገብእ ፈናተ አማክን ዲበ ህሌት። ለካልኦት ከማን እዜ እግሉ ልስዕቦ ሰበት ህለው፣ ለበዝሕ አማክን ናይ ተመር ቱ እንዴ ትበህለ፣ እትለ መንጠቀትና ወእትለ ንኡስ ዞባና ምን ለዐል መጽኦነ አፍረይቲ ናይ ተመር ዲቦም ቶም መጽኦነ። ወሀለው እግልና ሰብ ጀራዲን ሐምስ ነፈር ቶም፣ ክል ምኖም ክዕላው ሓፍርቱ፣ እብ መቶሩ ሸቄ፣ እብ መቶሩ ሰቴ፣ ፍራያቶም ላኪን ንሳ ዲብ ብዳየት ሰበት ህለው፣ እኩል ፍራያቶም ዲብ ሱቅ እግል ቲበል ኢትቀድርኒ፣ ደሐን ህለው። ንኣብነት ምኖም ደዓም ዎሮ ምቁር ድንሽ፣ አው እለ ድንሽ ለጥዑም እንዳ ዘርአ፣ ዲብለ ዐዳገ እግል ለአዝቤ፣ ያኒ፣ ሙዛርዒን አው ለሐረስቶት አው ለነበርት ናይ ዞን ሽዕብ ኢለአሙሩኒ። ከዝያደ ንሕነ ምስል ለከስሰ ጅሀት ናይ ውዛረት ዘራዐ እንዴ ትፋሀምና፣ ለእቶት ናይ እንዴ ነአሳ ኬን ክምሰል ለአዝቤ ፋሀምና እሉ ብስዕር። እትላመ ፈተን ላኪን ለሸዐብ ንስእ አፍልጦ ሰበት ይዐለት እግሉ፣ አዜ እሊ ምን ለርኤከ፣ መዕነ ደዓም ንኢሽ አካን፣ ያኒ ቃጽዖ ናይ 50 ምትር ለትገብእ አው ናይ 100 ድራዕ ገብእ፣ ሕነ 100 ድራዕ እምበለ 50 ምትር ለትገብእ፣ እለ ደዓም ፍርያት ረክበ ምነ። እት ሙዴርየት ሽዕብ ቀደም እላ ዲብ ታሪክ ለሙዴርየት ርኡይ ወስሙዕ ለኢጸንሐ ብዕድ ወራት ጀርዲን ሄኒ በናና ቱ። ትርበት ሽዕብ እግል በናና ውጢት ክምታ እትሊ ወቀት ትቡት ሀላ። እተ ዲብ ሽዕብ ለወዴናሀ ዝያረት፣ ዕና ፍርያት በናና ክም ርኤት ሰኒ ተዐጀብና። እግላ እት ጀርዲን በናና ፍሩር ለጸንሔና በዐል ጀርዲን እብ ሰበት ፈርያት በናና ክም አትሃጌናሁ ሄኒ፣ ደዓም ፍርያት በናና እት ዐዳጋ ክም ከረ ሐበሬና። አዜ በናና ዲብ ሽዕብ ልዘረእ ምስተሒል፣ ያነ እምን እቡ ዐለ አለቡን። ወለ ከማን ክሎም ለድገለ ለሻወርክሆም ዲብ ሽዕብ ኢነፍዕን እንዴ ቤለው፣ ያነ ብዙሕ ተስፋዬ እግለ እሉ ወዱ ዐለው። ላኪን አነ ኖሼ እንዴ ጀረብኮ፣ ያነ ሐቆሃ ምን እበጥር ምነ ሐይስ ለልብል ረአይ ምኑ እንዴ በገስኮ፣ እበ ወዴኮ። ወዲብ እለ ህዬ ለሰጀዐተኒ ሚ ቱ? እሊ ናይ ከረ አቁርደት ወገሌ ለምናክ ናሎም ወከረ ጄዛን ስዑድያ ለምናክ ናሎም ወለናይና ሐቴ ቱ። ከላዝም እሊመ ሽዕብ በስ ጅሀዳ ዲብ እንጎ ኦሮት እግል ልትዐወት ቀድር ለልብል ፍክር ምኑ እንዴ በገስኮ እቡ ቱ ለፈከርኮ ዲቡ። አዜ ህዬኒ ዲብ ደዓም ሐቆ ደዓም ለሃቱ ለፈከርናሁ 2023 ለዘርአክዎ ደዓም ግሩም ፍርያት አምጽአ እግልና። ጀራዲን ሀለው እግልና። ጀራዲን፣ ያኒ፣ ምን ልምዳዊ ሕርሻ ለንግዳዊ ሕርሻ ለቀይሮ። ያኒ፣ ምን ዝራዐ ለመጠርየት አው ዝራዐ መውስምየ፣ ያኒ፣ ለወደው ሀለው እግልና ንሕና። እድሪስ ዓምር እምበሉ ሀለ እግልና፣ ዐብደለ ስዌል ሀለ እግልና፣ ያኒ፣ ሐምስ ነፈር ሀለው እግልና። እሎም ለዎሮ ዲብ ኪሎ ቱ፣ ምሕዳር ካብ ኪሎ ምስል ረሻይዳ ቱ፣ ለክልኦት ዲብ ሰሚን መንሸፍ ቱ። ሐቴ ህሌት እቶም እሲት እለ ምና መሕበርነ ናይለ አፍረይቲ ናይለ እንተጽሙተ። ካልእ ዲብ ገድገድ ሀለ እግልና። እሎም ፍዕለን፣ ያኒ፣ ገሌሆም 2003 አንበተ ዲበ ለንስአል አርዶት። አስክ እዘ ቅሩብ ዲብ አርድ ዐለው። ላኪን ምሽክለት ሚ ብዲቦም፣ እሎም ከማን ፊ ነሃየ አዜ ከረት መውዱዕ ተመር ወመውዱዕ ናይ፣ ያኒ፣ ሞዝ ወገሌ እንዴ ወደው ሽሽለው አዜ ዲብ እንገይሶ ለአብነት እድሪስ ዓምር ሞዝ ምን አቁርዳት ናምጸ ዲብ ለአፋር የለም ስነ ደዓም አተው፣ ያኒ፣ ፍራዚ ዲብ ሱቅ ካሪቱ። እብ እሊ ቱ ለንናፋዕ ለነዳዲ አለብናን ነዳዲ አለብየን ክቦን አለብየን። ለቃሊ ወለ ረኪስ ኢረከብናን። እሊ ወርሕ እሊ መረ ሐሴኒ። ወህቱ የኒ ሳምን እግል ትክለእ ምኑ ኢትሐመልኒ በናነ። በናነ ያኒ ምን ክልኤ ዮም አው ምን ሰለስ ዮም ግድ ተአስትዮ ብዲብከ። እበ አስተይካሁ ምንገ ሐጋይ ኢፈሪህ ወለ ሐበት ኢከስሶን። ከእብሊ ሰበብ እሊ ያኒ አዘ ህዬነ አልሐምድልላህ እለ አነ ከምሰል ለትርእዎ ህሌኩም ተዐወትኮ ከሌኮ ምን ጀዲድ ዲብ አሰትዮ ዲብሎ ዲብሎ በለስኮሆ። እሊ የኒ ዘርእ ሐዲስ ቱ ለአዜ ለአርድ ለሞታ ምንዬ ለዐላ ተከእኮ ኖሼ ኮኮ ምተአከኦ የኒ ኖሼ ምን ናየ ተጃሪብ እንደ በገስኮ ተከእኮ። እት ሙዴርየት ሽዕብ ብዕድ እት ለዐበ መጽእ ለሀላመ ፍርያት ሐመሊት ቱ። እብ ፍንቱይ ክም ከረ ባምየት፣ ጠማጥም ወጉዕ ለመስል ሐመሊት ለሙዴርየት እግል ርሐ ሌጣ እንዴ ገብእ፣ እግል ክም ከረ ባጽዕ ወእት ባካታ ለህለያ ሙዴርያት ዶራ እግል ተአትምም ክምሰል ትቀድር፣ ወእታ ሙዴርየት የም አለቡ አንዋዕ ፈዋክህ እግል ልብቀል ክም ቀድር አንፋር ውዛረት ሐርስ ለሙዴርየት ለአክዶ። ሐመሊት ከእብ ጃርዲን ወፈዋክህ እንደ አልመዕና፣ ያኒ እንደ አፍሬና፣ ለእነብር እቡ ወላ ነአነብር ብዙሕ ዐለ። ከም ምሉክየት ገብእ ዲብ ህሌት፣ ብዕድ የኒ ከምሰል ከረ በርበሬ፣ ባምያ፣ ብርጪቅ፣ ድባ፣ ወለ አክሬ፣ አዜ ክሎም ቁርጡጥ ለልትበህሎ ከማን ዐለው። ምስል እሎም ቴልየት ናዮም ላቶም ከምሰል ከረ ዐድ ወግራ፣ ፉል ወለመስል፣ ስምስም፣ ናይ ቅባእ ዝርአት ለልትበህል። እግል ንውሰድ ግጥም ምነ ስትራተጂክ ክሮፕ ናይ ሽዕብ ለልትበህሎ ተ። ወምኑመ ህዬኒ በርዱ ናይ ዜት ቱ፣ እምበላመ ናይ ፋይበር ለገብእ። ከእትሊ ናይ ጀራዲን ለልትበህል ሀላ፣ ምሰራሐ እተ አሕያን ሒን ምን ለዐል ሐቃን ሐፋነት ለበዲቡ እት ወቃት ምን ሸህር 5 አስክ ሸህር 9 ዲብ ለሀላ ለልትሐምሎ ምነ ዓይነት ሐመሊት በርዱ ንትሐረው ከንትነፈዕ ቦም ለህሌነ ከረ መሎክየት እግል ኖሱ ምስል ዕዳጋነ ወምስለ መጅተመዕነ ህዬ ዝያድ አምር እብ ጃንብ ነብር ዕቤት ለልሐዝዮ ለሀለ ህዬ እሊ ምቁር ድንሽ ቱ ሀላ በህለት። ከሐመሊት ዲብ እንሰር ቅቡልየቶም እብ ምጅተማዕ ምን ገብእ ወእብ አርድ ምን ገብእ ዲባመ ፍሬ ዐቢ ህለ። ለሐርስ ዲብ ሐርስ ደህሌኮ ለሐርስ ለበዲር ዐለ እንዴ ኢገብእ ሐዲስ ለሀላ ዮመቴን ምስለ ዘበን ለገይስ እግል ልትአታተ ዲብ እለ መንጠቀት ናይነ አነ መረ ንየቼ ዐለ። ወአዜ ያኒ ብልካሰ የኒ ተመር እግል ንዝራእ ወበናነ እግል ንዝራእ ወለይሙን፣ አዜን ለይሙን ትብል ሀላ ለወሀን ዕጨይ ለይሙን ትለይ ወዕጨይ መብዕድ ህዬኒ ለናፍዐ ዲብ እሊ ማንጉስ ወገሌ እግል ንዝራእ ብዙሕ ንየቼ ቱ። አዜ አነ ህዬኒ ደዓም ለሀ ምን እለ አካን አቁርደት እንዴ ጌስኮ፣ ምን አቁርደት አምጸእኮን፣ እግልሚ ተጅርበት እግል ልግበእ እግለ መንጠቀት። አወለን ዔላ ሕፍረት ከምን ዔላ አስተዮት ከመናፍዖት ዲብ ሽዕብ ልሙድ ኢኮኒ። ዲበ ፈከርኮ፣ እለ ዔላ እግለ ሐፈርኮ። ሐቆለ ዔላ ሐፈርኮ ህዬኒ፣ ያኒ ላዝም ቱ በናነ እግል ኢደ ብዲብዬ፣ ተመር እግል ኢደ ብዲብዬ፣ ሓጃት ዐበይ እግለ ሙስተቅበል ለጂል ለአሰሬነ ሀላ፣ እግለ ገበይ ለናልየ እንዴ ጻብጠ እበ እግል ሊጊስ፣ ወለመንጠቀት በደል እክል ወመሼለ ወእሊ መስል ለዐለት ዲብ ጀራዲን እግል ትቀየር እንዴ እቤ፣ አነ ህቱ ቱ ለህዋየት ለናልየ ለዐለ። ወአልሐምድልላህ የኒ አዳም ሓጀት፣ ያኒ ላዝም ረቢ ሰዴኒ እንዴ ቤላ ከሐስበያ ምን ገብእ እግል ልብጽሓ በስ ቀድር። ምን ሰማን እዳረት ደዋይሕ ናይላ ሙዴርየት ስስ ምነን በክት ተዕሊም ራክባት ተን። ለክልኤ እዳረት ዳሕየት ላኪን ለበዝሐው ቀውምየት ራሻይዳ ለሳክና ምን ሰበት ቶም፣ ወመናበረት ራሻይዳ ህዬ እት ስብክ ወስግም ሰበት ተአተንክብ፣ አስክ እላ ለበክት ይሀላኒ። ለስካን እግል ልትከምከሞ ወክደማት ተዕሊም እግል ልርከቦ እበ ገብእ ለሀለ አትፋዝዖት ላኪን፣ ህተንመ በክት ተዕሊም እግል ልርከበ ሰእየት ክም ሀለየት ልትሐበር። ከምቲ ዝደለ ናይ ብሓቂ ኣብቲ ካልኣይ ደረጃ ይበጽሑ ኣለዉ ዶ የለውን ዝብል ሕቶ ቁሩብ ኣብኡ ሰካፊ እዩ። ዋሕዲ ኣሎ። ናይ ትምህርቲ መሻረከት ደረሰ ዲብ ካልአይት ደረጀት ሕድት ተ። አሰፍ ብነ። እብ ዓመት ላኪን ለከደማት ተዕሊም ሰነ ሀላ። ረሻይደ ለነብሮ ዲአን ክልኤ እዳራት ደዋዬሕ ከደማት አለበን። ለሰበብ ህዬ ሰበት ኢትከምከመው ቱ። ለብዕድ እዳራት ደዋዬሕ ላኪን ዲብ ምህሮ ሰኒ ለሄርር ሀላ። ጽቡቅ አገልግሎት ናይ ትምህርቲ ኣሎ ክንብል ንኽእል። መሻረከት ናይ ደረሳ ምን ሰነት ዲብ ሰነት ወስክ ህላ። እትለን ለሐልፈየ አርበዕ ሰኖታት ብዙሕ ወሰከ። መሰለን ዲብ 2022 23 ናይ 4135 ለዐለ 594 ወሰከ ዐለ ዲብ ሐተ ሰነት ማለት ቱ። ዲብ 2023 24፣ 4631 ለዐለ 796 ወሰከ ርኤና ማለት ቱ። ዲብ 2024 25 5564 ለዐለ 633 ወሰከ ርኤና ዐለ። ዮም ዓመቴ 2025 26 ለንዙም ንብሎም 5797፣ 233 ወሰከ ርኤና ዐለ ማለት። እለ ሰነት ሰነት ናይ ዲብ ወስክ ገይሽ ለ ማለት። ዲብ መባእታ ግሩም ገይሶ ትርእዮ፣ እተ ካልኣይ ደረጀት ላኪን ገጽ ፋር ገጽ ፋር ለገይስ ትርእዮ። እሊ ሚቱ ክል ዶል ቴኒ፣ ምን ምን ሳድፈና ህላ፣ ከሆግ ንደዊ ብዲብና እንዴ ቤና ነሀድግ ዲቡ፣ ዲበ ሸዐብ ከማን ተውዕያት እንወዴ፣ ገጽ ሐር እንተርፍ ህሌና፣ አይወ ተርፎ ህሌኩም፣ እግለ ወለድ ከማን አጀኒትኩም ክንግብእ እለ፣ እሊ ተውዕያት እለ ነሀይቡ ክል ዶል ቴኒ፣ ክምሰል እሊ ልትጋየስ ህላ ወለቱ። ምን ዶል ዶል ላኪን አዜ ሽውየ ተሐሲናት እነ ልትርኤ መጽእ እለ እትሊ ክልኤ ሰነት እለን ረኤካ ምን ገብእ፣ ቁሩብ ተሐሲናት እነ መጽእ ገይስ ህላ ወለቱ። እቲ ህዝቢ ብዓቕሙ ደሓን እዩ። ተሓባበር እዮም፣ ይወፉ እዮም፣ ዋላ ንመምሃራን እውን ይሕግዙ እዮም። መሻረከት ዋልዴን ዲብ ተዕሊም ሰኔት ተ። ዋልዴን እግል መደርሲንመ ሰዳይት ወዱ። ክብድ ለቤላ ምን ቅድረት ዋልዴን ወለዐል ላቱ ወራታት ላኪን እብ ሕኩመት እግል ልስኔ ሰእየት ብና። ምነ መዳርስ ክም ናይ ከረ ወቂሮ ወሸምሲ እብ እብር ወወለውል ዚንጎሁ ለጌሳ ሰበት ሀላ፣ እሊ ምን ቅድረት ዋልዴን በራቱ። ይረኤ። ነዚ ሕጂ ናብ ቀጻሊ ናይ ጽገና ዕድላት ክህሉ ተስፋ ንገብር። እት ምዴርየት ሽዕብ እት መጃል ተዕሊም ምናት ራዐቦት መሻረከት ደረሳ እት ረውደት ቱ። ውዛረት ተዕሊም ረውዳት አሳስ ተዕሊም ክምቱ ሰበት ተአምር፣ እብ ፍንቱይ እትሊ ለሐልፈ ሐድ 10 ሰነት ረውዳት እብ እህትማም ዲብ ከድም እቱ ጻንሐት ተ። እለን እታ ምዴርየት ለልትረከበ ረውዳት ሄኒ፣ እትሊ ወቀት ሙደርሲን ሰበት ትወሰከ እግለን፣ ለስካን እት ቅሩቦም ከደማት ረክቦ ህለው። ዕልብ ረውዳትመ 19 መድረሰት ባጽሕ ሀላ። እት ብንየት እሊ መዳርስመ ለስካን እደ ዛይደት ክም ዐለት እግሎም እዳረት ለሙዴርየት ወውዛረት ተዕሊም ለአክዶ። ቅድሚ ሕጂ ሓንቲ ናይ መዋእለ ህጻናት ኣላትና ኣብ ውሽጢ መንሸብ ኣላትና ማለት እዩ። ሕጂ ንሳ ንክልቲኤን ምምሕዳር ከባቢ ሰሜን ደቡብ መንሸብ እያ ኮይና ከተገልግል ጸኒሓ። ቀደም እላ ሐተ ረውደት እግል ቅብለት ወግብለት መንሸብ ከደማት ተህይብ ጸንሐት። አዜ ላኪን እሊ ለህሌነ እቱ ባካት ልርሕብ ሰበት ሀላ፣ እትሊ ለነብሮ አጀኒት ምን ቅሩብ ዲብ አፍያቶም እግል ልድረሶ፣ ሕኩመት እለ ረውደት ካልአይት ሸቄ እግሎም ህሌት። ስለ ዘለዎ መንግስቲ ኸኣ ኣብ መዋእለ ህጻናት ወይ ከኣ ቅድመ ትምህርቲ ኣተኲሩ ይሰርሕ ስለ ዘሎ ኣብዚ ግዜ እዚ፣ ብኡ መጠን ከኣኒ ኣብ ከባቢኦም ምዕሩይ ኣገልግሎት ዝረኽበሉ መንገዲ ንምፍጣር እዚኣ ቤት ትምህርቲ እዚኣ ተፈቒዳትልና ማለት እዩ። ፍንቱይ ዮም ዓመት ዲብ ረውደት ፍንቱይ ተቅይር አርኤና ማዕና። ደውለት ብዙሕ ጅሃት፣ ብዙሕ ባጀት ነፍገረቱ ሸቄ እቡ ለሀሌት፣ ረውደት ንዙማም ክልኤ ዐለያ ቀደም እላ። ዮም ዓመት 19 በጽሐያ ዐለያ ማዕና። እተ መዲረት እብ ዓም ይብለ፣ እብ ዓም። እበ መዲረት ብዲር አኔክስ፣ ኮማን ሲሲጂ ወአኔክስ ገለ ንብለ ዐልና። አዜ ኩለን ዲብ ስሩዕ ቀየረያ ማዕና። ንዙም መደርሲን ረክበያ ወመንሀጅ ሰኒ መጸየን ወኩለን ተዐለመየ ማዕና። አዜ እትሊ ደዓም ለምነ ንዙማም ለረውደት ንብለ ለአነ ክለ ዐለየ ዮም ዓመት፣ 19 ጋየ ንብለ ለይነ እበ ወእበ ዐደድ ሐቆ ርኤናን ህዬ ለንዙማም ደረሰ ለዐለው ናይ ረውደት ደዓም፣ 84 ዐለው እግልነ። ዮም ዓመት ላኪን 739 ጋብኡ። እሊ በርናምጅ እዚ እብ ሕኩመት ማጽእ ለህለ ቀደም እዚ ሰለስ ዐለያ እግል ነንስር። እዘ በርናምጅ ሕኩመት ክልሚ ከማ ለቤልካሁ መባእታ ክል ዶለቴኒ ምነ ጅነ ምን አርበዕ ዲብ ሐምስ ለህለ መዋእል ህጻናት እግል ሕለፍ ብድዩ ሰበት በህላ እግል እሊ ዮም ዓመት አብያት መዳርስ ፈትሐ ወአጀኒት ኩለን ምን ራብዓይ ዲብ ሐምስ ሰነት ህለው መዋእል ህጻናት ደርሶ ህለው ወለት። እሊ ሐቴ ምና እዜ ወከም አወላይ በርናምጅና ጻብጣሙ ለህሌናቱ ወለት። እግልሚ ታርፍናመ ለህለ ከው ከም ለዐሬ ንወዴና። እግልሚ እግል እለን፣ እግል እሊ እግል ንውዴ 27 መምህራን እንደ አሰልጠና ወዲብ ሽቅል ግቡሳት ህለያ በለቱ። ሳዋማ ሰለስ መጽአያነ 29 መምህራን ሐደይስ ለመጽአያ ናይ ረውዳት ህለያ በለቱ። ስጋብ ሕጂ ከኣኒ ዳርጋ ኣብ ምዝዛም በጺሓ ኣላ፣ 90 ሚእታዊት በጺሓ ኣላ ክንብል ንኽእል ወይ ክንደፍር ንኽእል። ምኽንያቱ ኩሉ ተወዲኡ ከምዚ ትሪእዎ ዘለኹም ሕጂ ተሪፉ ዘሎ ናይ ቦሎፈን ወይ ከኣ ናይ ሕብሪ እንተዘይኮይኑ፣ ማዕጾ ምግጣም እንተዘይኮይኑ ኩሉ ተወዲኡ ኣሎ። እንሻላ ኣብታ ትመጽእ ዓመት ከኣኒ 90 ምእታይት ብናሃ ታምም ሀላ። ለታርፍ ለሀላ ባባት ወቦየት ለመስል ሌጣቱ። ለትመጽእ ሰነት ህዬ፣ እሎም ረዪም ዲብ ረውደት መንሸብ እንደ ጌሰው ደርሶ ለዐለው አጀኒት፣ እትለ ረውደት ሐዳስ እግል ልድረሶ ወሐቆሁ፣ እትለ ስምጥነ ለህሌት ምን መአንብታይት እስክ ካልአይት ደረጀት እግል ልድረሶ ወምን ቅሩብ ከደማት እግል ልርከቦ ቱ። እት መጃል ዓፍየትመ ለትትሐመድ ክድመት ክም ህሌት ለስካን ለሐብሮ። አስክላ ሐድ ሰለስ ዕያደት ወሐተ መርከዝ ዓፍየት ክም ህለያመ ልትአመር። ዝያድ ኩሉ ሄኒ ሙዴርየት ሽዕብ ናይ ከትራም ጽርግያ ሰበት መልክ ወሐድ 80 ምን ምእት ምን መሳሐታ ጋድሞታት ሰበት ቱ፣ ለስካን ምን ቅሩብ እተ መርከዝ ዓፍየት እንደ መጸው ከደማት ክምሰል ረክቦ ልትሐበር። እምበል እሊመ ሙዴርየት ሽዕብ ምን ለትፈናተ ሙዴርያት እግል ሐርስ ወብዕድ ጋራት አዳም ሰበት መጽአ፣ ለከደማት ዓፍየት እግል ኩሉ ተህይቦ። መጃል ናይ ዓፍየት ንሕና ዲብ ንኡስ ዞባ ሽዕብ በርዱ ከማሊ ንኡሳት ዞባታት ደሐን ህሌና እምበል። ላኪን ትግበአመ ዲኮን፣ እትለ ክሊኒክ እትለ ለህለውነ ውላድ ዐድ እሎም እትለ አገልግሎ ለህለው፣ ያኒ ለአምዕል ወላሊ እንዴ ሸቀው ኢልትዐወቶ። ዝያደ እተ ወቅት ናይ ሰብክ ሳግም ሸዐብ ለመጽአነ ዲበ። ንሕና ናይ ስተ ዞባታት ጋሽ በርካ እንዴ ኢተርፍ፣ ያማ እትለ መጽአነ፣ ያማ ቀሪብ እትለ መጽአነ። ዲብ እሊ ማእከል ጥዕነ ናይና ሙምክን ክሳብ አስክ 280፣ 150 ልርኡ ዲቡ ዲአው ብዲ ህለ ያኒ። ዐሻን ከላ ዓፍየት ፍዕለን ያኒ ደሐን ህሌና ለትረአ ዲብነ ሕማማት ለቦነ ስገዘ ፍንቱይ እተ ፍትር ለሐልፈተነ ዲበ ሕማም ናይ ማይ ሳደፊነ፣ ላኪን ሰገርናሁ ክል ምትሱም ሸዐብ ወለ ሕኩመት ወለ ትካላት ናይለ ጥዕና ለትፈናተ መካን ተለ ሐቴ እደ ሰበት ገብአ። ክል አገልግሎት ለትለ ተተይብ ህሌት ማዕረ ናይ ርኢከ ምን ገብእ አው መቃብል ናይ ርኢከ ምን ገብእ ደሐን ህሌነ ንሕና። ከአዘ ዲብ መጃል ናይ ዓፍየት መጽአና ምን ገብእኒ፣ ማእከል ጥዕና ህሌት እግልነ ዲብ እሊ ዳክል ናይ ሽዕብ መንሸብ፣ እት ደዋይሕ ወቀይሮ፣ ናይ መደበር ጥዕና ህሌ፣ ዲብ ገድገድ ነቅጠት ህሌት እግልነ፣ ከም ክሊኒክ ዓይነት በለቱ። ከብዝያደ ዲብ እሊ ናይ እለ ማእከል ጥዕና ርኢካ ምን ገብእ ለልነፍዖ እበ ብዙሕ ምጅተማዕ ክምሰልቱ ዲብ እለ ልትርኤካ ወለቱ። ወአት እግል ሽዕብ ሌጠ ካስ እንደ ገአት ኢልትርኤኒ፣ ገለብ ምልአ ያም ሰብ ሰብክ ገለብ ህለው፣ ገለ ክፋል ናይ ጋድም ሐሊብ ከማን ዲብ እለ ለዐሩ ወለቱ፣ አቅዓበት ለኢለዐሩ ምሰል መጽኦ ወለቱ። ከም እሊ ከደማት እሊ ልትሀየብ ህላ ዲብ እሊ መንጠቀት እብ ዓፍየት ርኤና ምን ገብእ ወለት። እተ ፍጥረት እሊ ጨዓቄ ናይ ሸዐብ ገብእተ ምን ኬን ብሩድ ረአያ ገብእ እግሎም ለትወሰኮ። ምስሎም ምነ መቅለም ናዮም ምኑ ለትወሰኮ እግልሚ ጻዕቀ ናይ ሸዐብ ሀላ። 150 ሕሙም ፈቀጥ ዲብ ብድሉ ትረው ደሌካ ዲብ ናይ ሐራሳት ትረው ደሌካ ዲብ ናይ ነባሪ ሕማም ሀላ ከም ናይ ሹከሬን ጸቅጥ ደም። ያኒ ሕና አገልግሎት ምእት ምን ምእት። አነ አዜ ዋላቀይ ትብል እንዲኮን፣ እትሊ ወቅት ለህለው ሕክምነ ብዛት ዲብ እሎም ነበርተ ሕማማት ክምሰል ጸቅጥ ደም ወሹከርያ፣ እሎም ሐካይም እትለ ለህይቦ አገልግሎት ልዑል አክተር ቱ። እዘ እንደ ወስዕ ቱ ለመጽእ ህለ። እዘ በዲር ረኢካ ምን ገብእኒ ዲብ ዘበን ቀደም ሕርየት ለምን ትብሉ ጸቢብ ዐለ። እዘ ላኪን እንደ ወስዕ ቱ ገይስ ህለ። ሐቴ ተሕተ አብያት ልብ ዋጅብ ንትበና እግሉ፣ ለልአትሐዘ አደዋት ክሉ ንትቀረበ። ካልእ እሊ ምጅተማዕ እሊ ለልትሀየብ ናይ ክታበት ልግበእ፣ ናይ ሕማማት ኮ ከምሰል መጽእ ኮ ከም ሐላለፍ ተውዕያት ለልትሀየብ ብዝያደ ምነ መርሐለት ለበዲር ለዐለያ እዘ እንደ ለዐቤ ቱ ገይስ ለህለ። ለፈሀም ኖሱ ዮመቴመ ከም ለአትሐዘ ዲበ ዓፍየት፣ ክል ዶለቴኒ ሰበት ተውዕየት ልትሀየቦም ወሰበት ልርእዉ ህለው ለሔሰ ዮም ቱ እግል ቲበል ቀድር በህለት ቱ። እት ሽዕብ እታ ለዛየርነ እቱ እዋን፣ እት ወቅት ዐዳጋ ሰበት መጽአና፣ ለዐዳጋ እግል ንጋንሕ በክት ራክባም ዐልነ። እብለ አሳሴ ሽዕብ አካን ሐርስ ወጀራዲን ሌጠ እንዴ ኢገብእ፣ እት መጃል ትጃረትመ ገጽ ቀደም ትብል ክም ህሌት እግል ንላሕዝ ቀደርነ። እተ ዐዳጋ ሄኒ ስካን ለሙዴርየት ሌጠ እንዴ ገብእ፣ ምን ብዕድ አካነት ኤርትርያ እንዴ መጸው ትጃረት ለወዱ አንፋር ክም ህለው ረኤነ። ብዝሓም ትጃር ምን ለትፈናተ አካናት ኤርትርያ እንዴ መጸው፣ ፍርያት አካል ሽዕብ ወብዕድ ክምሰል ልዛበው ወለዐዳጋ ግላ ስካን እት ቅሩቦም ከደማት ክምሰል ለሀይብ አመርነ። ፍዕለን ለተጃረት ከማ ለሸዐብ እሊ ሐርስ ረክበ ምን ገብእ ወእቶት ረክበ ምን ገብእ ዝያደት ዲብ ተጃረት ምሽክለት ወለቦነ። እግል ተባድል እግል ንውዴ ያኒ። ያኒ ሕነ ዐዳጋ ናይ ሽዕብ ምስል ፍሮ ወምስል ግንዳ አቃራንካ ምን ገብእ ለሒስ ዐዳጋ ሽዕብ ተብሎከ። ለአኑ ኩሉ ለመጽአና ምን በረ ልግበእ፣ እንዘል ሀለ ልግበእ፣ እንዴ አቅዳ ወእንዴ ሐውየቱ እንዴ ነስአ መጽአከ። ምን ጋድም ሐሊብ መጽኡከ፣ ወሬነ ተምስል ዞፍ ዐበደሌት፣ ምን ግንዳዕ መጽኡከ፣ ምን ለፈናተ አማክን መጽኡከ። ያኒ እብለ እንሳን ንዋዩ እንዴ አዝበ፣ እብለ እተ ዐዳጋ ገይስ፣ እሊ ብዙሕ ረብሓቱ እግል ለዐ። ስካን ሽዕብ እብ ለትፈናተ ናይ ጀው አስባብ ምን ምድሮም አስክ ቀላቅሎታት ሳግሞ። እትሊ ወቀት ምን ከደማት እግል ልትዐጠሎ ክምሰል ቀድሮ ማ ኢፋሉ እግል እዳረት ለሙዴርየት እተ ቀደምናሁ ሰኣል፣ እምበል ሑዳም ለበዝሐው አስክ ከረ ሙዴርየት ገለብ ሰበት ገይሶ እቱማ ኩሉ ክደማት እጅትማዒ ክምሰል ረክቦ ሐበረውነ። ስብክ ስጉምት ንግና ለቀትል ሀላ። ለዐበ ስብክ ስጉምት። ኢመትከምካም። ኢመትከምካም ዐዶታት ልግነውሱ፣ ልግነውሱ። አዜ ፍንቱይ ዲብል ስብክ ወሳግም፣ እት ድራሰት እት አንበቶት ሻህር ወከም ሕና ወዴ። ፍንቱይ ዮም ዓመት ምስል ዝሩፍ ለሀለዩ ከረም ማ ሰበት ዘለይም ይዐላ፣ አርድ ነሽፈ፣ ኩሉ ማ እንዴ ተአከርነ አንበትና። ፍንቱይ ሐቆ ክለ እስቡዕነ አንበትና ተስጂል ማና። አዜ ለተእሲር ቱ፣ ኢንስትራክሽናል ታይም ንብሎ ለህሌነ ምኑ ለዘበን ልድሮሰ ለልገቦም ኢደሩሰ ይህለውን። ሐተ ዲበ ሰበብ ለአቴ ለበህለት። ካለ ሄኒ ዋልዴንመ ምስል ልስብቅ ሰገም ብዙሕ ዲብ ድራሰት ማ እህትማም ሃይባሙ ያህለውን ማለት። እግልሚ ለሓለት መንበሮ ተልበርትዖም ለህሌት። ላመ ሐቴ ምና አስባብ ቱ፣ ወላመ ልውሑድ። ኣብ ቀጻሊ ምስ ምዕባለ ዝርአ እዩ። እቲ ባህሊ ከም ባህሊ ካብ ኣቦታት፣ ካብ ኣባሓጎታት ስለ ዝጸንሐ፣ ኣብ ላዕሊ እውን መሬት ስለ ዘሎ፣ እቶም ናይ በዓል ስብክ ወስግም ምን አብዕቦታቶም ለጸንሐ ውርስ ቱ፣ ወምስል ተጠውር እግል ልትረፍ ለቀድር ጋር ቱ። ስካን ሽዕብ እት ገለብ ምድር ሐርስ ሰበት ቦም፣ ኬን ገይሶ ወሰብ ገለብ ህዬ መደት ከረም እንሰር መጽኦ ወልሐርሶ። እርድ ሐርስ ወሰከን ኬን ቦም። ምን እሊ ስብክ ወስግም እግል ለአባሮ ሐቆ ገብአው ህዬ፣ ክስአት ረአስማል ዐባይ ወአብካት ሽቅል እግል ቲደ እግሎም ብከ። እትሊ ወቅት ላኪን፣ ብጠረ ምኑ እንደ ትቤ እግል ትጅበሮም ኢትቀድር። እት መስተቅበል ላኪን፣ አዳም ሐቆ ዳርሳ ወአብያት ሐቆ ገብአ እግሉ፣ ለዐል ወተሐት እግል ሊበል ኢቀድር። እንድሕር ተማሂሩ ኣብ ታሕቲ ገዛውቲ፣ ጥዑይ ገዛውቲ ኣብ ታሕቲ እንድሕር ተሰሪሑ፣ ሰብ ላዕልን ታሕትን ኢሉ ዝኽስረሉ ምኽንያት ብዙሕ ኣይክህሉን እዩ። ግን ምስ ምዕባለ ዝተኣሳሰር እዩ፣ ኣብ ቀጻሊ ዝረአ ኮይኑ እዩ ዝስምዓኒ። እሊ እት ሙዴርየት ሽዕብ ልትረአ ለሀለ ዐቦት ክዳማት እጅትማዒ እግላ ስካን ረህየት ካልቅ ለሀለ ጋር ቱ። እት መጃል ሐርስ አካል ላኪን ዝያድ ክስአት ረአስማል ለአትሐዜ። እብ ፍንቱይ መናበረት ለስካን እት ሐርስ ወወራታት ሐርስ አካል ህዬ እት ዐግምት ሰበት ለአተንክብ፣ እብ ውዛረት ሐርስ ናይ ማሽኔሪ ሰዳይት እግል ልርከቦ ክምሰል ለሐዙ ለስካን ልትፋነው። እለ ሰዳይት ረክበው ምን ገብእ ሄኒ፣ እግል ርሖም ሌጣ እንዴ ገብእ፣ እግል ብዙሕ አካናት ዐድና ፍርያት አካል እግል ለአቅርቦ ክምሰል ቀድሮ ለአክዶ። እምበል እሊ አዜ ሕና እሊ ግራህ ለናሌ ጠረፍ ናይ መሓዝ ቱ። ሎህ ምን እትጃህ ቅብለቼ መሓዝ ቱ ለሀለ፣ መሓዝ ዐቢ። መሓዝ ሽዕብ የኒ ኩሉ ለአምሮ መዕናሃ፣ ያኒ፣ አዘ ምን ላባ ለዐግም ሐቆ አፍራሳ ህዬ ኩሉ ሐቆ ፈርሳ ዲብዬ ቱ ለመጽእ። አዘ አነ፣ ያኒ፣ እግል ለመሓዝ ምኑ መከላከሊ እግል ኢዴ። አዘ አነ መሽክለት ናይ ሽቁል ጸገም አለብዬኒ። ላኪን አስመንቲ ከም ምራድ ኢትትረከብ፣ ሐጺን ከምሰል ምራድ ኢረክብ። እሊታት ዶል ወፈር እግልዬ፣ አነ ኖሼ እግል ኖሼ ተረተር ብዲብዬ፣ እበ ተረተር እመን እንደ ደነኮ ትርለት እበ፣ ብተር እንደ ወዴኮ ለማይ ከምሰል ኢሸርሽሮ እግል ኢዴ፣ ያኒ፣ እቀድር። ላኪን ለመሽክለት ሚ ገአኮ፣ ያኒ፣ ለአስመንቲ አወል ዮም ይህሌትኒ፣ ካልእ ከማን ሐጺን ይህላኒ፣ እሊታት ሽውየ ዋጽዐነ። ወለውሒዝ ከ መረ ክል ዶልታ ከምሽክለት ወዴ። أنا نصيحتي إذا الشعب والدولة بنفسها يعني تراغب نخيل، والأرض اللي ماها مر مالح تعملها تحلية حتى يزرع المواطن تحت النخل ما يغطي المصروف حقه، والنخل يمشي في البيوت، نخل يعمل أقل حاجة من نخلتين إلى أربع نخلة في داخل البيت. الشارع يكون فيه نخل، المشاريع تكون نخل. إذا تهيأ الماء وتسددت سدود في البلد، تمد بالمواسير، والصحراء تكون جنة. ብህዝቢ ዝስራሕ ልሙድ ዝኾነ ብናይ ኣብዑርን ብጉልበትን ዝስራሕ ግን ቀጻሊ ስለ ዝሰርሑ ብዙሕ ሽግር ዘለዎ ኣይኮነን። ዝሰርሕሉ ሰዓታት። ለእብ ሸዐብ ወአብዕረት ለልትሸቄ ዐግምት እግል ለአተላሌ ቱ፣ ወእምበል ሕላሌቶም ለከድሞ። ምን ቅድረቶም ወለዐል ለገብእ አሽቃል ላኪን፣ እብ ማሽነሪ ምን ልትሸቄ ዝያደት ነቲጀት ወትረከበት። ቀደም እለ፣ ሰዳይት ማሽነሪ እንረክብ ዐልና። እትለን ለሐልፈያ ሰለስ አው አርበዕ ሰነት ላኪን ማሽነሪ ኢረከብና። ለሸዐብ እብ ኖሱ ሰላዲ እንደ አትፋገረ ለወድዩ ጀርቤታት ሐል ዳይም ኢኮን። ለጋብአት ህሌት ድራሰት ዲብ መዓለ ሐቆ ወዐለት ወሰዳይት ማሽነሪ ሐቆ ትረከበት ላኪን ዲብ እተይ ሐርስ ነቲጀት እግል ትትረከብ ልትቀደር። ናይ ሓገዝ ማሽነሪን ናይቲ ዝግበር መጽናዕቲ እንድሕር ተቐላጢፉ ኣብ ባይታ እንተተተግብሩ ውጽኢት ክርከቦ ይኽእል እዩ ዝብል እምነት ኣለና። እምበር ድራሰት ሐያት አለቡ እግል ነአምር እንቀድር። ድራሰት ለደርሰ ፈጅር ሐያት ቡ። ሐያትና እብ ድራሰት ትንቀይረ ለንቀድር። እምበር ድራሰት ለንቀይረ ሓጀት አለቡ ማዕናሃ። እሊ ስበግ ወሰጋግም ልግበእ፣ እሊ ርዕዮ ልግበእ፣ ኩሉ ግረ ድራሰት እንደ እንደርስ ግን ንሽቄ እንቀድር ንሕና። ፍንቱይ እትሊ ምዴርየት እሊ ለዐበ እህትማም ዲብ ድራሰት ሃይባሙ ይህለውኒ። ንሕና ሽቁልና ቱ፣ ታብዕያት ንወዴ ህሌና፣ ጎስጋሳት ብዙሕ ንወዴ ህሌና። ላኪን ሚ ቱ ለሸዐብ እግል ልፋመና እግል ልቅደር ብቱ።